ପାଟନାଗଡ଼ନେ କଲା ପଲସର ଆତଙ୍କ। ଦିନ ଦୁଇପହରେ ମୁଖିଆ ରାସ୍ତାନୁ 5 ଲାଖ ଟଙ୍କା ଲୁଟ୍ ଅଭିଯୋଗ। ବଲାଙ୍ଗୀର ଜିଲ୍ଲା ପାଟନାଗଡ଼ ମୁଖିଆ ରାସ୍ତା ଇଣ୍ଡିଆନ୍ ଅଏଲ୍ ପେଟ୍ରୋଲ ପମ୍ପ ଠାନୁ ବେଲପଡ଼ା ବ୍ଲକ ବିଡିଓଙ୍କର ପୁରୁଣା ଡ୍ରାଇଭରଙ୍କର ଗାଡ଼ିନୁ 5 ଲାଖ ଟଙ୍କା ଲୁଟ୍ ହେଇଛେ। ବେଲପଡ଼ା ବ୍ଲକ ବିଡିଓଙ୍କର ପୁରୁଣା ଡ୍ରାଇଭର ଯତନ ମେହେର ପାଟନାଗଡ଼ ଏସବିଆଇ ଶାଖାନୁ 5 ଲାଖ ଟଙ୍କା କାଢ଼ିକରି ନିଜର ଗାଁ ମାଲିମୁଣ୍ଡାକେ କାର୍ ଥି ନିଜର ପୁଅ ସାଙ୍ଗେ ଯାଉଥିବାର ବେଲକେ ଗୁଟେ କାମ୍ ଥି ଇଣ୍ଡିଆନ୍ ଅଏଲ୍ ପେଟ୍ରୋଲ ପମ୍ପ ଠାନେ ଅଟକିକରି ପାଖର ଦୁକାନକେ ଯାଇଥିଲେ। ତାଙ୍କର ପୁଅ ପଇସା ବ୍ୟାଗ୍ ଧରିକରି କାର୍ ଥି ବସିଥିବାର ବେଲକେ ଦୁଇ ଜଣ ଦୁର୍ବୃତ୍ତ କଲା ପଲସର ଥି ଆସିକରି ପଇସା ବ୍ୟାଗ୍ ଛଡ଼େଇ କରି ନେଇ ଫେରାର ମାରିଛନ୍। ଯତନ ମେହେରଙ୍କର ପାଟନାଗଡ଼ ଥାନାନେ ଅଭିଯୋଗ ପରେ ପୁଲିସ ଘଟଣାର ଅଧିକ ତଦନ୍ତ ଜାରି ରଖିଛେ। ଏ ବ୍ୟାଙ୍କରୁ ପଇସା କାଢ଼ିଲୁ ଆଜ୍ଞା 5 ଲକ୍ଷ ଟଙ୍କା। ଆଉ ରାସ୍ତାରେ ସେ ସବଜି ମାର୍କେଟ ପାଖେ ହେନୁ ଗାଡ଼ି ଟିକେ ଅଟକାନୁ ଆରୁ ସବଜି ଟିକେ ଘିନୁ। ବାବୁର ହାତୁ ସେ ବ୍ୟାଗକେ ଘିଚି ନେଇଗଲେ ଆସିକରି। ବାବୁ କେନ ବସିଥିଲେ ଯେ? ଗାଡ଼ି ଭିତରେ ବସିଥିଲେ। କେନ୍ତା କରି ନେଇଗଲେ ପଇସା? ଏଟା ବାବୁକେ ବୋଇଲେ, ଏଟା ତୋର ବାବର 300 ଟଙ୍କା ପଡ଼ିଛେ ବୋଇଲେ, ବାବୁକେ ଏଟା ଧର ବୋଇଲେ, ଧରେଇ ଦେଲା। ଆଉ ବୋଇଲେ କନଫ୍ୟୁଜ୍ ହେଇଗଲା ସେ। କନଫ୍ୟୁଜ୍ ହେଇଗଲା ପରେ ତାକେ ବ୍ୟାଗକେ ଧରିକି ଘିଚି ନେଇଗଲେ ଆରୁ। ସେ ଗ୍ଲାସ୍‌କେ ତଲ୍ କଲେ କେଁ? ଗ୍ଲାସ୍ ତଲ୍ ନି କରିଛେ, ଗ୍ଲାସ୍ ମେଲା ଥିଲା। ଗ୍ଲାସ୍ ମେଲା ଥିଲା? ହଁ। କେତେ ବେଲର ଘଟଣା ଏଇଟା? 11:30, 11:45 ଆଡ଼େ। କାଣା ଥାନାରେ ଏଫଆଇଆର ଦେଲେ ନ କାଁ? ହଁ, ଦେଇଛନ୍। ଆଜ୍ଞା ମାନେ କାଣା କହୁଛନ୍? ଆଜ୍ଞା ମାନେ ତଦନ୍ତ କରୁଛନ୍, ସବୁଆଡ଼େ ଦେଖୁଛନ୍। କେ ଗାଡ଼ିରେ ହେଇଥିଲେ ଆଜ୍ଞା? କିଏ? ସେ ଯେନ୍ ମାନେ ନେଲେ? ଆମର ପଲସର ଗାଡ଼ି ବୋଲଛେ ବାବୁ। ମୁଇଁ ବି ଗାଡ଼ିକେ ନାଇଁ ଦେଖି। ବାବୁ ପଚରାଲି, ପଲସର ଗାଡ଼ି ବୋଲଛେ। କାଣା ମାନେ ହିନ୍ଦୀ କଥା କହୁଥିଲେ କି ଓଡ଼ିଆ? ଓଡ଼ିଆ କଥା। ଓଡ଼ିଆ। ମୁଖା ପିନ୍ଧିଥିଲେ କେଁ? ମୁଖା ନାଇଁ ପିନ୍ଧି।